ܫܠܡܐ ܠܘܟܘܢ ܚܒܪ̈ܘܬܝ ܡܘܚܒ̈ܐ، ܐܕܝܘܡ ܒܬ ܡܩܪܘܒܢ ܩܐ ܕܝܘܟܘܢ ܚܕܟܡܐ ܡܬܠ̈ܐ ܕܐܒܗ̈ܬܐ ܡܢ ܟܬܒܐ ܕܦܪܕܝܣܐ ܕܐܒܗ̈ܬܐ، ܚܕܟܡܐ ܠܘܩܛ̈ܐ ܡܢ ܟܬܒܐ ܕܦܪܕܝܣܐ ܕܐܒܗ̈ܬܐ، ܚܕܟܡܐ ܡܬܠ̈ܐ ܪܒܐ ܒܣܝܡ̈ܐ ܝܠܗ ܡܪܐ ܝܘܬܪܢܐ ܩܐ ܚܝܘܬܐ ܕܒܪܢܫܐ. ܩܕܡܬܐ ܚܟܝܡ̈ܐ ܪܒܐ ܡܬܠܝ ܗܘܘ ܡܬܠ̈ܐ ܩܐ ܚܝܘܬܐ، ܐܦ ܡܚܘܪ̈ܐ ܝܡܪܝ ܗܘܘ ܚܕܟܡܐ ܡܢܕܝܢ̈ܐ ܒܣܝܡ̈ܐ. ܗܠܒܬ ܦܫܡܬܐ ܝܠܗ ܓܘ ܕܐܢܐ ܙܒܢ̈ܐ ܐܢܫ̈ܐ ܠܐ ܝܠܗ ܪܒܐ ܥܒܕܐ ܝܨܝܦܘܬܐ ܒܘܬ ܕܐܢܐ ܡܢܕܝܢ̈ܐ، ܣܒܒ ܦܪܩܐ ܝܠܗ ܐܝ ܗܘ ܫܘܦܪܐ ܕܙܒܢ̈ܐ ܩܕܡܝ̈ܐ. ܦܐ ܐܕܝܘܡ ܒܬ ܡܩܪܘܒܢ ܩܐ ܕܝܘܟܘܢ ܚܕܟܡܐ ܡܢ ܕܐܢܐ ܡܬܠ̈ܐ ܡܢ ܟܬܒܐ ܕܦܪܕܝܣܐ ܕܐܒܗ̈ܬܐ، ܐܝܢܐ ܪܒܐ ܒܣܝܡ̈ܐ ܩܐ ܗܘ ܡܢܘܟܘܢ ܕܩܛܦ ܝܘܬܪܢܐ ܡܢܝܗܝ. ܒܐܡܪܐ ܝܠܗ: ܒܒܐ ܓܪܝܓܘܪܝܘܣ ܟܕ ܡܝܬܐ ܝܗܘܐ ܐܡܝܪܗ: ܐܢܐ ܬܠܬܐ، ܝܥܢܝ ܐܢܐ ܬܠܬܐ ܒܬ ܛܠܒ ܐܠܗܐ ܡܢ ܒܪܢܫܐ ܥܡܝܕܐ. ܒܐܡܪܐ ܝܠܗ ܡܘܕܝ ܐܠܗܐ ܛܠܒ ܡܢ ܚܕ ܒܪܢܫܐ ܗܘܐ ܥܡܝܕܐ، ܐܚܟܝ ܥܡܝܕܐ، ܝܥܢܝ ܗܘ ܕܝܠܗ ܫܩܝܠܐ ܡܥܡܘܕܝܬܐ ܩܕܝܫܬܐ، ܝܥܢܝ ܡܐܟ ܟܪܣܛܝܢܐ. ܡܢܕܝ ܩܕܡܝܐ ܡܘܕܝ ܛܠܒ؟ ܗܝܡܢܘܬܐ ܫܪܝܪܬܐ ܡܢ ܢܦܫܐ، ܝܥܢܝ ܗܝܡܢܘܬܐ ܫܪܝܪܬܐ ܕܘܙ ܡܢ ܢܦܫܐ، ܘܫܪܪܐ ܡܢ ܠܫܢܐ، ܝܥܢܝ ܠܫܢܐ ܓܪܓ ܐܡܪܚ ܡܢܕܝܢ̈ܐ ܫܪܝܪܐܝܬ ܒܝܗ، ܠܐ ܕܘܓܠܐ ܘܗܡܙܡܝܬ̈ܐ ܘܨܘܪ̈ܝܬܐ، ܐܢܐ ܡܢܕܝܢ̈ܐ. ܛܠܒ ܐܠܗܐ ܡܢ ܒܪܢܫܐ ܫܪܪܐ ܡܢ ܠܫܢܐ. ܘܬܠܬܐ، ܛܠܒ ܢܟܦܘܬܐ ܡܢ ܦܓܪܐ. ܢܟܦܘܬܐ ܝܥܢܝ ܐܕܒܘܬܐ. ܗܠܒܬ ܐܕܒܘܬܐ ܒܠܫܢܐ ܕܥܪܒܝ ܝܠܗ، ܢܟܦܘܬܐ ܝܥܢܝ ܐܕܒܘܬܐ. ܝܥܢܝ ܒܪܢܫܐ ܓܪܓ ܗܘܐ ܩܕܝܫܐ. ܐܢܐ ܛܠܒ ܡܪܝܐ ܐܠܗܐ، ܣܒܒ ܒܐܡܪܐ ܝܠܗ، ܐܠܗܐ ܠܐ ܫܪܐ ܐܠܐ ܓܘ ܩܕܝܫ̈ܐ. ܦܐ ܒܐܡܪܐ ܝܠܗ ܢܛܪܚ، ܝܥܢܝ ܟܠܢ ܢܛܪܚ ܠܗ ܢܟܦܘܬܐ ܕܦܓܪܐ، ܐܕܒܘܬܐ ܕܦܓܪܐ. ܒܐܡܪܐ ܚܕ ܐܚܘܢܐ ܒܘܩܪܗ ܡܢ ܒܒܐ ܛܝܡܬܐܘܣ ܘܐܡܝܪܗ ܐܠܗ: ܒܣܡ ܠܝ ܕܢܛܪܢ ܓܢܝ ܡܢ ܚܘܙܕܓܐ. ܚܕ ܒܘܩܪܗ ܐܡܝܪܗ: ܐܢܐ ܕܐܟܝ ܒܥܝܢ ܢܛܪܢ ܓܢܝ ܕܠܐ ܢܦܠܢ ܓܘ ܚܕ ܚܘܙܕܓܐ؟ ܚܘܙܕܓܐ ܝܥܢܝ أذية. ܡܘܕܝ ܡܓܘܘܒ ܠܗ ܗܘ ܚܟܝܡܐ ܐܚܪܢܐ؟ ܘܗܘ ܐܡܝܪܗ ܐܠܗ: ܕܐܟܝ ܒܬ ܢܛܪܚ ܠܗ ܓܢܢ ܟܕ ܬܪܥܐ ܕܠܫܢܢ ܦܬܝܚܐ ܝܠܗ؟ ܒܐܡܪܐ ܕܐܟܝ ܕܢܛܪܚ ܠܗ ܓܢܢ ܟܕ ܬܪܥܐ ܕܠܫܢܢ ܦܬܝܚܐ ܝܠܗ؟ ܝܥܢܝ ܡܐܟ ܡܘܕܝ؟ ܚܙܝܬܘܢ ܚܕ ܡܬܠܐ ܝܐܡܪܝ، ܫܬܩܐ ܒܘܫ ܨܦܝܝ ܝܠܗ ܡܢ ܗܡܙܡܬܐ. ܟܡܐ ܕܗܘܐ ܒܪܢܫܐ ܫܬܝܩܐ، ܒܘܫ ܠܐ ܢܦܠ ܓܘ ܚܘܙܕܓܐ. ܝܥܢܝ ܟܡܐ ܕܗܘܐ ܫܬܝܩܐ ܦܚܠܬܐ، ܒܘܫ ܠܐ ܢܦܠ ܓܘ ܚܘܙܕܓܐ. ܐܢ ܗܘܐ ܪܒܐ ܗܡܙܘܡܐ ܘܫܡܥܐ ܚܒܪ̈ܢܐ ܘܡܡܛܘܝܐ ܚܒܪ̈ܢܐ، ܐܘ ܢܦܠ ܓܘ ܪܒܐ ܚܘܙܕܓܐ. ܦܐ ܒܐܡܪܐ ܝܠܗ، ܡܓܘܘܒܐ ܝܠܗ ܚܕ ܦܘܢܝܐ ܪܒܐ ܒܣܝܡܐ، ܒܐܡܪܐ ܝܠܗ: ܕܐܟܝ ܡܨܢ ܢܛܪܚ ܠܗ ܓܢܢ ܐܢ ܬܪܥܐ ܕܠܫܢܢ ܦܬܝܚܐ ܝܠܗ؟ ܐܢܐ ܩܪܐ ܗܘܐ ܠܝ ܚܕܐ ܓܗܐ ܚܕ ܕܘܟܐ ܒܐܡܪܐ ܝܠܗ ܢܘܢ̈ܐ، ܝܥܢܝ ܢܘܢܐ ܓܘ ܝܡܐ، ܨܝܕ̈ܐ ܠܐ ܡܨܝ ܨܝܕܝ ܠܗ ܐܢ ܠܐ ܦܬܚܐ ܠܗ ܦܘܡܐ ܕܝܗ. ܣܒܒ ܢܘܢܬܐ ܒܣ ܦܬܚܐ ܠܗ ܦܘܡܐ ܕܝܗ، ܨܝܕܐ ܒܨܝܕ ܠܗ. ܗܕܟܐ ܐܘܦ ܐܚܢܢ، ܡܐܟ ܐܡܪܐ ܝܠܗ، ܝܥܢܝ ܠܐ ܝܠܗ ܒܐܡܪܐ ܠܐ ܗܡܙܡܚ، ܐܝܢܐ ܒܐܡܪܐ ܫܬܩܐ ܒܘܫ ܨܦܝܝ ܝܠܗ ܡܢ ܗܡܙܡܬܐ. ܡܢܕܝ ܬܠܬܐ، ܒܐܡܪܐ ܝܠܗ: ܠܐ ܝܠܗ ܐܝܕܐ ܝܢ ܥܝܢܐ ܝܢ ܚܕ ܗܕܡܐ ܐܚܪܢܐ ܕܦܓܪܐ ܟܐ ܦܐܫ ܩܪܝܐ ܫܘܦܪܐ. ܒܐܡܪܐ ܫܘܦܪܐ ܠܐ ܝܠܗ ܓܘ ܐܝܕܐ ܝܢ ܓܘ ܥܝܢܐ ܝܢ ܚܕ ܗܕܡܐ ܐܚܪܢܐ. ܫܘܦܪܐ ܐܠܐ ܗܘ ܡܢܕܝ ܕܒܝܗ ܟܐ ܦܐܫ ܦܠܝܚܐ. ܝܥܢܝ ܡܐܟ ܗܘ ܡܢܕܝ ܕܦܐܫ ܦܠܝܚܐ ܒܐܝܕܬ̈ܐ ܝܢ ܒܥܝܢ̈ܐ ܝܢ ܒܗܕܡ̈ܐ ܐܚܪ̈ܢܐ، ܗܘ ܝܠܗ ܫܘܦܪܐ. ܐܝܢܐ ܫܘܦܪܐ ܠܐ ܝܠܗ ܐܝܕܐ ܝܢ ܥܝܢܐ ܝܢ ܚܕ ܗܕܡܐ ܐܚܪܢܐ. ܒܐܡܪܐ ܝܠܗ ܐܢܫܐ ܕܗܘܐ ܚܒܪܐ ܥܡ ܐܢܝ ܕܠܐ ܝܢܐ ܚܫܝܚ̈ܐ ܒܬ ܡܛܠܩ ܠܐܝܩܪܐ. ܐܝܟ ܐܝܩܪܐ ܕܒܪܢܫܐ. ܝܥܢܝ ܐܢ ܚܕ ܒܪܢܫܐ ܚܕܪܐ ܝܠܗ ܡܢ ܚܕ ܐܢܫܐ ܕܠܐ ܝܠܗ ܚܫܝܚܐ ܠܐܝܩܪܐ، ܐܦ ܠܐܝܩܪܐ ܕܝܗ ܡܛܠܩ ܠܗ. ܚܙܝܚ ܝܐܡܪܚ ܠܐ ܙܕ ܡܢ ܕܐܗܐ ܐܢܫܐ ܠܐ ܝܠܗ ܨܦܝܝ، ܩܕ ܠܐ ܨܠܐ ܐܘܦ ܐܝܩܪܐ ܕܝܗ. ܒܘܬ ܠܫܢܐ، ܐܗܐ ܠܫܢܐ ܕܝܠܗ ܚܕ ܗܕܡܐ ܙܥܘܪܐ ܓܘ ܦܓܪܐ ܕܒܪܢܫܐ. ܒܐܡܪܐ ܠܫܢܐ ܠܐ ܝܠܗ ܡܛܘܪܣܐ ܡܢ ܦܪܙܠܐ، ܐܝܢܐ ܟܐ ܦܪܡ ܒܘܫ ܡܢ ܦܪܙܠܐ. ܒܐܡܪܐ ܠܫܢܐ، ܐܗܐ ܠܫܢܐ، ܟܠܘܟܘܢ ܝܕܥܝܬܘܢ ܠܫܢܐ ܝܠܗ ܡܢ ܒܣܪܐ. ܝܢ ܒܐܡܪܐ ܠܐ ܝܠܗ ܡܛܘܪܣܐ ܡܢ ܦܪܙܠܐ، ܝܢ ܠܐ ܝܠܗ ܦܪܙܠܐ، ܐܝܢܐ ܟܐ ܦܪܡ ܒܘܫ ܡܢ ܦܪܙܠܐ. ܟܠܘܟܘܢ ܫܡܝܥܐ ܝܬܘܢ ܠܗܘ ܡܬܠܐ ܕܐܡܪ ܫܘܦܐ ܕܣܟܝܢܬܐ ܒܣܡܐ، ܐܝܢܐ ܫܘܦܐ ܕܚܕ ܚܒܪܐ ܡܡܪܥܢܐ ܠܐ ܒܣܡ. ܦܠܐܟܐ ܡܠܦܢܐ ܡܕܘܥܐ ܝܠܗ ܒܐܡܪܐ ܠܫܢܐ ܠܐ ܝܠܗ ܥܒܝܕܐ ܡܢ ܦܪܙܠܐ، ܐܝܢܐ ܟܐ ܦܪܡ ܒܘܫ ܡܢ ܦܪܙܠܐ. ܐܝܬ ܪܒܐ ܐܢܫ̈ܐ ܡܐܟ ܒܠܫܢܐ ܡܘܡܪܐ ܝܠܗ ܒܐܠܦ̈ܐ ܐܠܦ̈ܐ ܕܐܢܫ̈ܐ، ܒܚܒܪ̈ܢܐ ܠܐ ܒܣܝܡ̈ܐ، ܥܒܝܕܐ ܝܠܗ ܪܒܐ ܚܘܙܕܓܐ ܒܕܐܗܐ ܠܫܢܐ. ܒܓܪܓ ܕܒܩܚ ܠܗ ܠܫܢܐ ܡܢ ܪܒܐ ܡܢܕܝܢ̈ܐ ܕܠܐ ܡܚܙܕܓܚ ܐܢܫ̈ܐ ܐܚܪ̈ܢܐ. ܐܬܚ ܒܘܬ ܪܙܐ، ܒܘܬ سر. ܩܐ ܡܢܝ ܒܝܗܒܬ ܠܗ ܪܙܐ ܕܝܘܟ، أسرار ܕܝܘܟ ܩܐ ܡܢܝ ܒܝܗܒܬ ܠܗ؟ ܟܠܢ ܚܙܝܐ ܝܬܘܢ ܦܪܝܫܐܝܬ ܐܚܢܢ ܒܢܬ̈ܐ، ܗܠܒܬ ܐܢܐ ܟܣܠܝ ܦܚܠܬܐ، ܠܐ ܩܝܬܐ ܒܐܝܩܪܐ ܕܒܢܬ̈ܐ، ܣܒܒ ܐܦ ܐܢܐ ܝܘܢ ܓܢܣܐ ܕܒܢܬ̈ܐ، ܝܥܢܝ ܓܢܣܐ ܕܒܟܬܬ̈ܐ. ܒܢܬ̈ܐ ܒܘܫ ܦܪܣܝ ܠܗ ܡܐܟ ܪܙܐ ܡܢ ܐܘܪ̈ܙܐ. ܐܘ ܐܝܩܪܐ ܩܐ ܟܠܘܟܘܢ ܝܠ̈ܐ ܕܝܬܘܢ ܡܢܝ ܝܢ ܓܒܪ̈ܐ. ܒܢܬ̈ܐ ܒܘܫ ܦܪܣܝ ܠܗ ܡܐܟ ܪܙܐ ܡܢ، ܡܐܟ ܐܘܪ̈ܙܐ ܒܘܫ ܡܨܝ ܕܒܩܝ ܠܗ ܪܙܐ. ܕܐܟܝ ܩܐ ܡܢܝ ܒܝܗܒܬ ܠܗ ܪܙܐ ܕܝܘܟ، ܝܥܢܝ ܩܐ ܕܐܢܝ ܒܐܡܪܬ ܠܗ سر ܕܝܘܟ؟ ܐܢܐ ܒܐܡܪܐ ܪܙܐ ܣܒܒ ܣܘܪܬ ܝܠܗ ܪܙܐ، ܠܐ ܝܠܗ سر. ܒܐܡܪܐ ܬܠܬܐ ܟܐ ܡܨܝ ܕܢܛܪܝ ܚܕ ܪܙܐ ܛܫܝܐ، ܐܢ ܐܚܟܝ ܬܪܝ ܡܢܝܗܝ ܗܘܝ ܡܝ̈ܬܐ. ܝܥܢܝ ܪܙܐ ܕܝܘܟ، سر ܕܝܘܟ، ܝܗܒܬ ܠܗ ܩܐ ܬܠܬܐ، ܒܣ ܬܪܝ ܓܪܓ ܗܘܝ ܡܝ̈ܬܐ، ܬܪܝ ܐܢܫ̈ܐ ܓܪܓ، ܐܢ ܬܪܝ ܗܘܝ ܡܝ̈ܬܐ. ܩܡܘ؟ ܣܒܒ ܚܕ ܐܢܫܐ ܐܚܟܝ ܓܪܓ ܝܕܥ ܠܗ ܪܙܐ ܕܝܘܟ. ܐܦ ܗܘ ܩܐ ܝܠܗ ܡܐܟ ܐܢܢܩܝܘܬܐ ܩܕ ܚܕ ܐܢܫܐ ܝܕܥ ܠܗ ܪܙܐ ܕܝܘܟ، ܐܝܬܠܘܟ ܚܕ ܚܒܪܐ ܫܪܝܪܐ. ܐܝܢܐ ܐܢ ܪܙܐ ܦܪܣ ܠܗ ܩܐ ܬܪܝ ܬܠܬܐ، ܗܘ ܗܪ ܦܪܣ ܚܪܬܐ ܩܐ ܪܒܐ، ܩܐ ܐܡܝ̈ܐ ܐܚܪ̈ܢܐ ܦܪܣ. ܦܐ ܪܙܐ ܕܝܘܟ ܗܘܐ ܐܚܟܝ ܩܐ ܓܢܘܟ، سر ܡܚܡܬ ܠܗ ܩܐ ܓܢܘܟ. ܘܐܢܐ ܐܡܪܢ، ܪܒܐ ܓܗ̈ܐ ܟܬܝܒܬܢ ܓܘ Facebook، ܝܐܡܪܢ ܐܝܬ ܚܕܟܡܐ ܡܢ ܪܙܐ ܕܚܝܘܬܘܟ ܠܐ ܝܠܗ ܐܢܢܩܝܬܐ ܗܦ ܚܒܪ̈ܢܘܟ ܝܕܥܝ ܠܗ. ܚܕܟܡܐ ܪܙܐ ܕܝܘܟ ܡܛܫܝ ܠܗ ܓܘ ܠܒܘܟ ܩܐ ܓܢܘܟ، ܠܐܝܩܪܐ ܕܝܘܟ. ܐܗܐ ܝܠܗ ܒܐܡܪܐ ܒܘܬ ܪܙܐ. ܕܐܙܠܚ ܒܘܬ ܡܓܪܘܣܬܐ ܕܝܠܕ̈ܐ ܙܥܘܪ̈ܐ. ܕܐܟܝ ܡܕܡܘܝܐ ܝܠܗ ܚܟܝܡܐ ܡܓܪܘܣܬܐ ܕܝܠܕ̈ܐ ܙܥܘܪ̈ܐ، ܝܥܢܝ ܝܡܐ ܘܒܒܐ ܕܐܟܝ ܡܓܪܘܣܝ ܠܗ ܝܠܕ̈ܐ. ܒܐܡܪܐ ܡܓܪܘܣܬܐ ܕܝܠܕ̈ܐ ܒܡܪܕܘܬܐ ܝܠܗ ܦܬܚܬܐ ܕܟܘܬ̈ܐ ܘܬܪ̈ܥܐ ܒܚܕ ܒܝܬܐ ܚܫܟܢܐ. ܒܐܡܪܐ ܡܓܪܘܣܬܐ ܕܝܠܕ̈ܐ ܘܒܢܬ̈ܐ، ܝܥܢܝ ܝܠܕ̈ܐ ܙܥܘܪ̈ܐ ܘܒܢܬ̈ܐ، ܡܓܪܘܣܬܝܗܝ ܒܡܪܕܘܬܐ، ܒܐܡܪܐ ܟܐ ܕܡܐ ܠܕܗܘ ܒܝܬܐ ܦܬܚ ܠܗ ܬܪ̈ܥܐ، ܟܘܬ̈ܐ ܝܥܢܝ ܦܢܓܪ̈ܐ، ܦܬܚ ܠܗ ܩܕ ܗܘܐ ܒܗܪܢܐ، ܦܐ ܗܕܟܐ ܡܒܗܪܢܐ ܝܠܕ̈ܐ ܒܢܘܢ̈ܐ ܘܒܢܬ̈ܐ ܕܝܗ. ܐܟܐ ܒܐܙܠܚ ܠܕܗܘ ܡܢܕܝ ܕܒܘܫ ܐܢܢܩܝܐ، ܕܝܠܗ ܒܘܬ ܚܘܒܐ. ܟܠܢ ܟܐ ܒܥܝܚ ܐܚܕܕܐ، ܡܐܟ ܚܕ ܚܕ ܓܗ̈ܐ ܟܪܒܐ ܝܠܗ ܒܪܢܫܐ ܚܕ ܡܢ ܕܗܘ ܐܚܪܢܐ، ܝܢ ܟܐ ܐܡܪ ܐܢܐ ܕܝܪܢ ܫܠܡܐ، ܐܝܢܐ ܒܣ ܫܠܡܐ ܕܝܪܢ، ܝܥܢܝ ܡܐܟ ܗܪ ܗܘܠܗ ܟܪܝܒܐ ܚܕܟܡܐ ܡܢܗ ܕܝܗ. ܗܝ ܟܪܒܬܐ ܙܥܘܪܬܐ ܚܙܘ ܟܡܐ ܚܘܙܕܓܐ ܥܒܕܐ، ܕܐܟܝ ܝܠܗ ܒܐܡܪܐ ܠܐܟܐ ܡܠܦܢܐ. ܒܐܡܪܐ ܐܚܟܝ ܚܕܐ ܢܛܘܦܬܐ ܕܣܢܝܘܬܐ ܕܦܝܫܐ ܫܒܝܩܬܐ ܒܟܣܐ ܕܚܘܒܐ، ܠܟܠܗ ܚܘܒܐ ܒܬ ܡܫܚܠܦ ܠܗ ܠܣܡܐ ܕܡܘܬܐ. ܝܥܢܝ ܡܐܟ ܕܐܡܪܐ ܒܥܝܚ ܠܗ ܚܕ ܐܢܫܐ، ܐܝܢܐ ܗܪ ܗܘܚ ܕܒܝܩܐ ܚܕ ܣܢܝܬܐ ܐܠܗ ܕܝܗ، ܦܐ ܗܝ ܣܢܝܬܐ ܙܥܘܪܬܐ، ܒܐܡܪܐ ܡܫܚܠܦܐ ܠܗ ܟܠܗ ܗܘ ܟܣܐ ܕܚܘܒܐ ܠܣܡܐ ܕܡܘܬܐ. ܝܥܢܝ ܚܘܒܐ ܓܪܓ ܒܥܝܚ ܚܘܒܐ ܫܪܝܪܐܝܬ، ܚܘܒܐ ܓܡܝܪܐ، ܠܐ ܫܒܩܚ ܐܘܦ ܚܕ ܡܐܟ ܢܛܘܦܬܐ ܕܣܢܝܘܬܐ ܓܘ ܕܗܘ ܟܣܐ ܕܚܘܒܐ. ܣܒܒ ܚܘܒܐ ܚܘܒܐ ܝܠܗ، ܐܠܗܐ ܚܘܒܐ ܝܠܗ. ܗܘ ܕܡܒܚܠ ܒܚܕ ܡܢܕܝ ܕܠܐ ܝܠܗ ܕܓܢܗ، ܒܬ ܡܛܠܩ ܐܘܦ ܠܡܢܕܝ ܕܓܢܗ. ܡܐܟ ܒܐܡܪܐ ܝܠܗ، ܗܘ ܕܡܒܚܠ ܒܚܕ ܡܢܕܝ ܕܠܐ ܝܠܗ ܕܓܢܗ، ܒܐܡܪܐ ܡܛܠܩ ܠܗ ܐܦ ܗܘ ܕܓܢܗ. ܦܐ ܠܐ ܡܒܚܠܚ ܡܢܕܝ ܕܠܐ ܝܠܗ ܕܝܗ. ܡܢܕܝ ܐܚܪܝܐ، ܐܝܬ ܐܢܫ̈ܐ ܐܝܟ ܦܝܠܣܘܦ̈ܐ ܟܐ ܗܡܙܡܝ. ܒܐܡܪܐ ܐܝܬ ܪܒܐ ܐܢܫ̈ܐ ܝܬܒܝ ܟܐ ܗܡܙܡܝ ܡܐܟ ܦܝܠܣܘܦ̈ܐ، ܐܝܢܐ ܐܝܟ ܣܟܠ̈ܐ ܟܐ ܚܝܝ. ܐܝܢܐ ܚܝܝ ܡܐܟ ܣܟܠ̈ܐ. ܝܥܢܝ ܡܐܟ ܕܘܒܪܝܐ ܗܘܝ ܡܐܟ ܣܟܠ̈ܐ، ܡܐܟ جهلة، ܣܟܠ̈ܐ ܝܥܢܝ جهلة. ܐܢܐ ܝܗܘܐ، ܐܢܐ ܡܬܠ̈ܐ ܓܘܒܝ ܠܝ ܩܐ ܕܝܘܟܘܢ ܡܢ ܟܬܒܐ ܕܦܪܕܝܣܐ ܕܐܒܗ̈ܬܐ، ܐܝܢܐ ܪܒܐ ܒܣܝܡ̈ܐ ܩܐ ܚܝܘܬܐ ܕܒܪܢܫܐ ܕܐܟܝ ܚܕܪܚ ܓܘ ܚܝ̈ܐ ܕܠܐ ܢܦܠܚ ܓܘ ܚܘܙܕܓܐ. ܐܠܗܐ ܡܒܪܟ ܠܘܟܘܢ ܘܐܠܗܐ ܡܪܚܩ ܠܘܟܘܢ ܡܢ ܟܠ ܚܘܙܕܓܐ، ܒܚܝܠܐ ܕܡܪܝܐ ܐܠܗܐ. ܟܠܗ ܚܝܘܬܘܟܘܢ ܗܘܝܐ ܡܚ ܒܗܪܢܬܐ، ܠܓܠܓܢܬܐ. ܒܣܝܡܐ ܪܒܐ.